ହ୍ୟାଲୋ, ହାଏ, ନମସ୍କାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଉ ଭିଡ଼ିଓରେ ଆଗକେ ଯିବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, ଆଜି ଆମେ ଆମର୍ NH 57ରୁ ଆମର୍ ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ସବୁଠାରୁ ଯେନ୍ଟା ଲଙ୍ଗେଷ୍ଟ ଟନେଲ୍ ଅଛେ, ପାଖାପାଖି 4.5 କିଲୋମିଟର ଲମ୍ବା ଟନେଲ୍‌ର ସାଇଟ୍‌ରେ ଯାଉଛୁଁ। ଆଉ ଆପଣମାନଙ୍କୁ ଇନର୍ କ୍ଲୋଜ୍ ଭିଡ଼ିଓ ଦେଖାବାର୍ ଲାଗି ଚେଷ୍ଟା କରୁଛୁଁ। କାରଣ ହଉଛେ ଆମର୍ ହେ ଜାଗାରେ ଟନେଲ୍ ନମ୍ବର 4ରୁ ଯେନ୍ ଆରେଣୀଗଡ଼ ରେଲୱେ ଷ୍ଟେସନ୍ ତକ୍ ଯେନ୍ କାମ ବର୍ତ୍ତମାନ ହଉଛେ, ସେଟା ପୁରାପୁରି ରେଷ୍ଟ୍ରିକ୍ସନ୍‌ରେ ଚାଲିଛେ, ରେଷ୍ଟ୍ରିକ୍ଟେଡ୍ ଏରିଆ। ତ ସେ ଜାଗାରେ ଫଟୋ ଆର୍ ଭିଡ଼ିଓ ଏଲାଉ ନାଇଁ କରବାର୍ ସିକ୍ୟୁରିଟି ଭାଇମାନେ। ଆଉ ବହୁତ ସୁନ୍ଦର ତାଙ୍କର୍ ପଦକ୍ଷେପ ବି, କାରଣ ଯେନ୍ତା ହେଇଛେ ସେ ଜାଗା ବହୁତ ଖତରନାକ, ମାନେ ମାଟି ଠାନୁ ଆମର୍ ଯଦି ହିସାବ କର୍ମା ସରଫେସ୍ ନୁ ମାନେ ବହୁତ ଗଭୀର ତକ୍, 50-60 ଫୁଟ୍‌ରୁ ବି ଅଧିକା ହେବା, ବହୁତ ଗଭୀର ତକ୍ ଖାଲ୍ ବନା ହେଇଛେ। ଆଉ ଆପଣମାନେ ଦେଖୁନ୍, ତାର୍ ମାନେ ସାଇଡ଼୍‌ରୁ ମାଟି ଗଦାରୁ ଆପଣମାନେ ଅନୁମାନ କରିପାରୁଥିବେ। ଆଉ ଇଟା ଟୋଟାଲ୍ ଆମର୍ ଯେନ୍ ଖାଲ୍ କରାହେଇଛେ, ସେ ଖାଲ୍‌ରୁ ପାଇପ୍ ଭିତରେ ଟ୍ରେନ୍ ଯିବା। ଆଉ ଇଟା ଦେଖୁନ୍, ବର୍ତ୍ତମାନ ଆପଣମାନେ ଯେନ୍ଟା ଦେଖୁଛନ୍, ଇଟା ହଉଛେ ଟନେଲ୍ ନମ୍ବର 4ର ତାର୍ ଷ୍ଟାର୍ଟିଂ ପଏଣ୍ଟ। ଦେଖୁନ୍, ଏଇ ଜାଗାଟା ହଉଛେ ଟନେଲ୍ ନମ୍ବର 4ର ଷ୍ଟାର୍ଟିଂ ପଏଣ୍ଟ। ଆଉ ଇ ଜାଗାରୁ ବାହାରଲା ପରେ ଆମେ ଯଦି ଟୁୱାର୍ଡସ୍ ବୌଦ୍ଧ ହିସାବ କର୍ମା, ତ କର୍ଡାକୋଠା ଠାନେ ଯେନ୍ ଆମର୍ ସ୍କୁଲ ଅଛେ, କର୍ଡାକୋଠାର ଗଭର୍ନମେଣ୍ଟ ପ୍ରାଇମେରୀ ସ୍କୁଲ, ତାର୍ ବ୍ୟାକ୍ ସାଇଡ଼୍‌ରେ ଏକା ଇଟା ବାହାରିଛେ, ତାର୍ ଆର ସାଇଡ଼୍‌ଟା। ଆଉ କାଫି ତେଜ୍ ରଫ୍ତାରରେ କାମ ଚାଲିଛେ ଅହରହ। ଇ ଜାଗାରେ ଯଦି ଆମେ ହିସାବ କର୍ମା, ଆମେ ଯେତେବେଲେ ବି ଯାଆସ କରୁଛୁଁ, ସବୁବେଲେ କାମ ଚାଲିଛେ। ଆଉ ରିସେଣ୍ଟଲି ମୁଇଁ ରାତିରେ ବି ଫିରୁଥିଲି ରାସ୍ତାରେ, ରାତିରେ ବି କିଛି କିଛି କାମ ହଉଛେ କିଛି କିଛି ଜାଗାରେ। ତ ଇଟା ଦେଖୁନ୍, ଟନେଲ୍ ନମ୍ବର 4। ଆଉ ଇ ଜାଗାରୁ ଆମର ଯଦି ହିସାବ କର୍ମା ଦଶପଲ୍ଲା ସାଇଡ଼୍‌କେ, ତ ରାଣୀଗଞ୍ଜ, ମାନେ ପାଖାପାଖି 4-5 କିଲୋମିଟର ତକ୍ ଏନ୍ତା ମାଟି ଭିତରେ ଟ୍ରେନ୍ ଯିବା। ତ ଆହୁରି ପାଖ୍‌କେ ଯାଇକରି ଦେଖେଇ ନାଇଁ ହେବାର୍, ସେଥିର୍ଲାଗି ବହୁତ ବହୁତ ଦୁଃଖିତ। ଧନ୍ୟବାଦ।